ମାଛ ଅଣ୍ଡା ମୁଇଁ ପାଇ ନେଇଛେଁ, ହାଫ୍ ଚାମଚ ହଲ୍ଦି ଗୁଣ୍ଡ, ହାଫ୍ ଚାମଚ ଲୁଣ, ବେସନ ଗୁଣ୍ଡ 2 ଚାମଚ, ଅଦା ରସୁଣ ପେଷ୍ଟ ହାଫ୍ ଚାମଚ, ଲଙ୍କା ଚାରଟା ତିନଟା କାଟିଛେଁ ମୁଇଁ, ଧନିଆ ପତ୍ର, ପିଆଜ ଦୁଇଟା ବଡ଼ ବଡ଼ଟା କାଟିଛେଁ। ଆମେ ଇଟା ସବୁ ଭଲସେ ମିଶେଇ ଦେମା। କଢ଼େଇ ଗରମ ହେଇଗଲା, ଏବେ ତେଲ୍ ଦେମା। ତ ଅଣ୍ଡାକେ ଯେନ୍ ମିଶା ଯାଇଥିଲା ସବୁ, ଏବେ ଏଟାକେ ଭାଜି ଦେମା। ସିମ୍‌ନେ ରଖିକରି ଭାଜି ଦେମା। ଟିକେ ହାଇ କରିଦେମା। ଏବେ ତାକେ ଉଲଟେଇ ଦେମା ଭଲ୍ କରି। ଦୁଇ ସାଇଡ୍ ଲାଲ୍ ହେଇଯାଉ। ଦୁଇ ସାଇଡ୍ ଲାଲ୍ ହେଇଗଲା। ଏବେ ଆମେ ପ୍ଲେଟ୍‌ନେ କାଢ଼ିଦେମା। ବାକି ଯେନ୍ ରହିଛେ ସେଟା ବି ଭାଜିଦେମା ଲାଲ୍ କରି। ଏଟା ବି ଭାଜି ହେଇଗଲା, ଦୁଇ ସାଇଡ୍ ଲାଲ୍ ହେଇଗଲା। ଏବେ କାଢ଼ିଦେମା ଗିନାନେ। ରେଡି ହେଇଗଲା ଏବେ ଅଣ୍ଡା ଭଜା। ଏବେ ଆମେ ଆଳୁ ଗୁଟେ ସିଝେଇ କରି ରଖିଛୁଁ, ସେଟାକେ ଆମେ କାଟିଦେମା। ବଡ଼ ଆଳୁ ଗୁଟେ ସିଝେଇ କରି ରଖିଛୁଁ। ଏନ୍ତା କରି ଛୋଟ୍ ଛୋଟ୍ କରି ଭଲସେ କାଟିଦେବ ପରେ ଏବେ ତେଲ୍ ଗୁଟେ ଚାମଚ ପକାମା। ତେଲ୍ ଟିକେ ଗରମ ହେବା ଲାଗି 1 ମିନିଟ୍, 2 ମିନିଟ୍ ଛାଡ଼ିଦେମା। ତେଲ୍ ଗରମ ହେଇଗଲା, ଦୁଇଟା କଞ୍ଚା ମରିଚ କାଟିଛୁଁ, ପକେଇଦେମା। ପିଆଜ ପକାମା। ଭଲ୍ କରି ଟିକେ ଭାଜିଦେମା, ପିଆଜ ଲାଲ୍ ହେଇଗଲା ପର୍ଯ୍ୟନ୍ତ। ସିମ୍‌ନେ ରଖିଦଉଁ। ପିଆଜ ଲାଲ୍ ହେଇଗଲା। ମସଲା ମୁଇଁ ବାଟିକି ରଖିଛେଁ। ଇଟା ଅଦା, ରସୁଣ, ପିଆଜ, ଶୁଖା ମରିଚ, ତାପରେ ଧନିଆ, ଜିରା, ପୋସ୍ତକ ସବୁ ବାଟିକରି ମୁଇଁ ରଖିଛେଁ। ଇଟା ପକେଇଦେମି। ଗୁଣ୍ଡ ହାଫ୍ ଚାମଚ, ଭଲ୍ କରି ଭାଜିଦେମା। ମସଲା ଭଲ୍ କରି ଭାଜି ହେଇଗଲା, ଏବେ ଟମାଟୋ ପେଷ୍ଟ ପକାମା। ଟମାଟୋ ପେଷ୍ଟ ଭଲ୍ କରି ଟିକେ କଷିଦେମା, 2 ମିନିଟ୍ କଷିଦେମା ଭଲ୍ କରି। ଟମାଟୋ ପେଷ୍ଟ ଭଲସେ ଭାଜି ହେଇଗଲା। ଏବେ ଯେନ୍ ଆମେ ସିଝା ଆଳୁ ରଖିଥିଲୁ, ପକେଇଦେମା। ଲୁଣ ସ୍ୱାଦ ଅନୁସାରେ। ଭଲ୍ କରି କଷିଦେଲା ପରେ ପାଣି ଟିକେ ଦେମା, 1 ଗିଲାସ ପାଣି, 1 ଗିଲାସ ପାଣି ଦେଇଦେମା। 2 ମିନିଟ୍ ଡବକିବାର୍ ଲାଗି ଛାଡ଼ିଦେମା। ଆଳୁ ମସଲା ଫୁଟିଗଲା। ଏବେ ଆମେ ଅଣ୍ଡା ଯେନ୍ ଭାଜିକି ରଖିଥିନୁ, ସେଟାକେ ସବୁ ପକେଇଦେମା। ମସଲା ଭେଦିଗଲା ଅଣ୍ଡା ଭିତରେ। ଆଳୁ ମସଲା ଭେଦିଗଲା। ଏବେ ବନ୍ଦ କରିଦେମା ଗ୍ୟାସ୍କେ। ଧନିଆ ପତ୍ର ଟିକେ ପକାମା। ମସଲା ହାଫ୍ ଚାମଚ। ଆପଣମାନେ ଘରେ ବନେଇ କରି ଖାଇବେ। ଭଲ୍ ଲାଗଲେ ମତେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ।